ଶେଷେ ପକାଲେ ମତେ, ବୁଝଲେ କି ନି? ମତେ ଡାକିଛନ୍, ଇହାନି ସେ ଆମର୍ ରୋହିତ ବାବୁ ମତେ ବୋଲଛନ୍, "ଚାଲ ଯିମା, ପଇସା ମାଗି ଯିମା, ଚାଲ" ବୋଲଛନ୍। ବୁଝଲେ କି ନି? ବହୁତ ଘାତ ପ୍ରତିଘାତ ଗତି ଦେଇକିରି ଇଟା ତମେ ହେଇଛେ। ଆଉ ଏଡ଼େ ଦ୍ରୁମ ହେବା ବୋଲି ମୁଇଁ ଭାବି ନାଇଁ ଥାଇ, ବୁଝଲେ କି ନି? ବେଲେ ମୁଇଁ ଗୁଟେ ଗୀତ୍ଟେ ଗାଏମି, ବୁଝଲେ କି ନି? ସେଟା ହଉଛେ, ହଁ। ଜୀବନ ମାନେ ନୁହେଁ ପଇସା। ଦେଖୁନ୍, ଜୀବନ ତ ଏକ ଚଲାପଥ, ଯାହାର ନାହିଁ ଆଗ କି ପଛ। ଆସୁଥାଏ ଯାଉଥାଏ ସୁଖ ଆଉ ଦୁଃଖ, ହେଲେ ମଣିଷ ଜାଣିପାରେ ନାହିଁ ତାର ଭବିଷ୍ୟତ। କିନ୍ତୁ ଏ ମଣିଷ ମନରେ ଥାଏ ସବୁବେଳେ ବିଶ୍ୱାସ, କେବେ ନାହିଁ ତ କେବେ ହେବ ଦିନେ ସେ ବଡ଼ ମଣିଷ। ହେଲେ ଏ ଲୋଭୀ ମଣିଷ ହୋଇଗଲା ପରେ ଥରେ ବଡ଼ ମଣିଷ, ପୁଣି ଚଢ଼ିବାକୁ ଚାହେଁ ଅନ୍ୟ ଏକ ପାହାଚ। ରାତିର ସପନ ତାର ହୋଇଗଲେ ସତ, ପୁଣି ସେ ଅଧର୍ମର ବାଟ ଖୋଜେ ଦିନ ସପନକୁ କରିବାକୁ ସତ। ଆଗେ ପଇସା ପଛେ ପଇସା ବୋଲି ବିତାଉଥାଏ ଜୀବନ, ମଣିଷର ସବୁ କାର୍ଯ୍ୟରେ ଥାଏ ଏ ପଇସା ଉପରେ ମନ। ଏ ମଣିଷ ଜାଣିପାରେ ନାହିଁ ଦିନେ ଏ ପଇସା ହିଁ ନେବ ତାର ଜୀବନ। ବେଲେ ଆମେ ନୁହେଁ ସେ ଖାଲି ପଇସା ପଇସା ହେଇକିରି ଆମେ ନାଇଁ ମରୁ, ବୁଝଲେ କି ନି? ଆମକୁ ସତ୍ କାମ କରବାର୍କେ ପଡ଼ବା, ସତ୍ ପଥରେ ଚାଲବାର୍କେ ପଡ଼ବା। ଆଉ କିଏ ନାଇଁ ଭାବ ଯେ ମୁଇଁ ଆଜ୍ ମାନେ କଲେକ୍ଟର ନାଇଁ ହେଲି, କିଏ ନାଇଁ ଭାବ ଯେ ତମେ ମୁଇଁ ଡାକ୍ତରଟେ ନାଇଁ ହେଲି, କିଏ ନାଇଁ ଭାବ ଯେ ତମେ ମୁଇଁ ତମେ ଗୁଟେ ପୋଲିସ ଅଫିସରଟେ ନାଇଁ ହେଲି, କି କିଏ ଗୁଟେ ନାଇଁ ଭାବ ଯେ ମୁଇଁ ଗୁଟେ ତମେ ମାଷ୍ଟରଟେ ନାଇଁ ହେଲି। କିନ୍ତୁ ଭଲ୍ ମଣିଷଟେ ହ, ବୁଝଲ କି ନି? ଆମେ ତମକୁ ଯେନ୍ ଜ୍ଞାନଟା ଦେଇଛୁଁ, ସେଟା ହିଁ ତମେ ତମର୍ ମାନେ ଉପଯୁକ୍ତ ଜ୍ଞାନ ବୋଲିକି ଭାବିକିରି ଭଲ୍ ଭାବେ କେନ୍ତା କରି ରହବ, ଭଲ୍ ଭାବେ କେନ୍ତା କରି ଚଲବ, ସତ୍ ପଥରେ କେନ୍ତା କରି ଯିବ, ସେଟା ହିଁ ମୋର୍ ତମେ କାମନା।